ພື່ອນຊື່ໆດອກ ອັນນັ້ນເນາະ. ຖ້າເຮົາໄດ້ເລີ່ມຕົ້ນໃນການເດີນທາງໃນພຸດທະສາສະໜາແລ້ວ ຢາກໃຫ້ມັນໄປໃຫ້ມັນສຸດທາງ ບໍ່ຢາກໃຫ້ຂາດ. ມັນແຄ່ນັ້ນແຫຼະ ອີ່ຫຍັງກໍເລີຍ ເຮັດນຳຄັກແລ້ວລະເນາະ. ຫົນທາງນີ້ມີຄວາມຜິດພາດຢູ່ສອງທາງເນາະ. ໜຶ່ງ ບໍ່ເລີ່ມກ້າວຍ່າງທີ່ຊິເດີນທາງໃນການສຶກສາພຸດທະສາສະໜາ ເປັນຫົນທາງພົ້ນທຸກຂອງເຈົ້າຂອງເອງເນາະ. ຫົນທາງທີສອງກໍຄືວ່າ ເດີນໄປບໍ່ສຸດທາງ ຕົກໃນລະຫວ່າງທ່າມກາງສາກ່ອນ. ຖ້າເຮົາຍ່າງກ້າວແລກແລ້ວກໍເດີນໄປໃຫ້ມັນສຸດທາງຊະ ມັນກໍສຳເລັດເທົ່ານັ້ນແຫຼະ. ແຕ່ທີ່ມັນບໍ່ສຳເລັດນະ ບໍ່ເລີ່ມກ້າວຍ່າງ ບໍ່ເລີ່ມຕົ້ນໃນການທີ່ຊິປະຕິບັດນັ້ນແຫຼະ. ແລ້ວກໍປະຕິບັດໄປບໍ່ສຸດທາງ ໄດ້ຫຍັງບໍ່ໄດ້ຫຍັງກໍຊ່າງ ຖ້າເດີນໄປສຸດທາງ ມັນທັງມີແນວຫັ້ນແຫຼະ ຮູ້ຈັກກະລະ ນັ້ນແຫຼະ. ໃນໂອວາທະປາຕິໂມກເພິ່ນກໍເວົ້າໄວ້ຢູ່ ວະຍະທຳມາ ສັງຂາລາ ອັບປະມາເທນະ ສຳປະເທດສາມາຕິ ນັ້ນ ສັງຂານທັງຫຼາຍນີ້ ບໍ່ທ່ຽງແທ້ແນ່ນອນນະ ມີຄວາມເກີດເປັນທຳມະດາ ສຸດທ້າຍແລ້ວກໍຕ້ອງແຕກດັບເປັນທຳມະດາ ເປັນອະນິດຈັງ ເປັນອະນັດຕາ. ທຳຄວາມໃຫ້ມັນເຂົ້າໃຈໃນກົດທຳມະຊາດ ໃນກົດທຳມະດາ ທຳມະດາເດີ ທຸກຢ່າງເກີດຂຶ້ນນະ ແຕກດັບເບິດ. ປຽບທຽບຄືຈັ່ງຄົນເກີດແລ້ວກໍຕາຍ ນັ້ນເອີ້ນວ່າອະນັດຕາ ຕາຍສ່ຳນັ້ນ. ແຕ່ວ່າເຮົາຊິນຳເຂົ້າສູ່ຄວາມປ່ອຍວາງໄດ້ບໍ່? ຄວາມວ່າງ ຄວາມເປັນສຸນຍະຕາໄດ້ບໍ່? ຄືກ້ອນອິດມັນແຕກມັນຫັກນັ້ນແຫຼະ ນັ້ນເອີ້ນວ່າອະນັດຕາ. ຖ້າເຮົາເຂົ້າໃຈກົດທຳມະດາ ທຳມະດານີ້ ເຮົາກໍບໍ່ໂວຍວາຍຟູມຟາຍກັບສິ່ງໃດເອງນັ້ນແຫຼະ. ວະຍະ ຄືໄວນັ້ນເອງ ເອີ້ນວ່າສັງຂານທັງຫຼາຍນັ້ນ ມັນບໍ່ທ່ຽງໜໍ ມີຄວາມເກີດຂຶ້ນເປັນທຳມະດາ ແລ້ວກໍມີຄວາມແຕກດັບເປັນທຳມະດາ. ຄືຄົນເກີດມາແລ້ວກໍຕ້ອງຕາຍ ຄືແກ້ວ ເຮັດມາແລ້ວກໍເປັນການເລີ່ມຊິແຕກດັບໄປນັ້ນເອງ ຄືອະນັດຕາ. ອິດທີ່ເຮົາຫຼໍ່ມາຢູ່ດີໆນີ້ແຫຼະ ຖ້າມັນແຕກມັນຫັກ ນັ້ນລະເອີ້ນວ່າອະນັດຕາ ມັນບໍ່ທ່ຽງເດ້ຊັ້ນເນາະ. ເປັນຈັ່ງຊັ້ນແຫຼະ ຖ້າເຮົາໄດ້ລົງມືແລ້ວກໍຢາກໃຫ້ກ້າວຍ່າງໄປຈົນສຸດທາງ ຖ້າມັນສຸດທາງນັ້ນນະ ມັນຫັງມີແນວໃດນັ້ນນະ ເຮົາຊິຮູ້ເອົາເອງດອກນາ. ໃຈມັນບໍ່ວອກແວກອອກໄປທາງໃໝ່ ແຕ່ເຮົາເດີນໄປເລື້ອຍໆ ເລື້ອຍໆ. ຄຳວ່າເດີນຄືມາປະຕິບັດນັ້ນແຫຼະ ມາຢູ່ເລື້ອຍໆ ເຮັດໄປ ໄດ້ຫຍັງບໍ່ໄດ້ຫຍັງກໍຊ່າງ ເຮັດໄປ. ມັນຊິປ່ອຍວາງຂອງມັນເອງດອກ ໂດຍບໍ່ໄດ້ບອກວ່າປ່ອຍວາງຊະດ້ວຍຊ້ຳໄປ. ຄືອີບູດນັ້ນແຫຼະ ມັນວ່າ ເຮົາຮູ້ຈັກທາງດີຢູ່ ຮູ້ຈັກເບິດນັ້ນແຫຼະ ມັນວ່າ ແຕ່ວ່າຖ້າຍັງຄລຸກຄລີ ບໍ່ເອົາກາຍອອກມາຫ່າງ ບໍ່ປີກວິເວກມັນ. ຄຳວ່າປີກວິເວກຄື ຖ້າກາຍມັນອອກມາແລ້ວ ຕາມັນກໍອອກມານຳ ຫູມັນກໍອອກມານຳ ຮູ້ຈັກບໍ່ລະ? ມັນບໍ່ໄດ້ຄຸກຄີ ຖ້າຄຸກຄີຢູ່ຫັ້ນ ໄປເຫັນນັ້ນເຫັນນີ້ ມັນເປັນແນວຜູ້ຍິງເຮັດ ແນວຈຸກຈິກຈູ້ຈີ້ຈັ່ງຊີ້ ມັນກໍລຳຄານ. ມາ ເຮັດບໍ່ເປັນແທ້ ເຮັດນຳກັນຄືເກົ່າ ຈຸກຈິກຈຸກຈິກນະ ກໍເປັນຈັ່ງຊັ້ນລະ. ຫູໄດ້ຍິນນັ້ນນີ້ຈັ່ງຊີ້ ກໍເວົ້າໄປນຳກັນ. ມັນຕ້ອງເອົາຕົວເອງອອກມາ. ຖ້າເອົາຕົວເອງອອກມາແລ້ວ ຄວາມພັນທະ ແລະ ຜູກພັນຫຼາຍໆຢ່າງໃນຫັ້ນ ມັນກໍຄ່ອຍຄາຍອອກມາເອງນັ້ນແຫຼະ. ຄິດວ່າມັນຊິວາງປຶບປັບ ບໍ່ມີທາງ. ນັ້ນແຫຼະ ອັນນັ້ນມັນຈັ່ງວ່າຍັງມີຄວາມປະໝາດຫຼາຍ. ຄືວ່າເຮົາອອກມາເລື້ອຍໆ ຄວາມຜູກພັນອີ່ຫຍັງຕ່າງໆ ກໍຄ່ອຍຄາຍເອງດອກ. ຄືວ່າເຮົາເຮັດອັນແບບໃນໜ້າທີ່ການງານ ເຮົາກໍລີບເລັ່ງ ເລັ່ງຕົວເອງ ຢາກວ່າ ຄືບໍ່ຂັດຂ້ອງທາງການງານໃນບ້ານ ບໍ່ຂັດຂ້ອງທາງການທຳອາຫານ ການທຳອີ່ຫຍັງ ຈັດແຕ່ງໄວ້ຮຽບຮ້ອຍແລ້ວນະ ມັນກໍຂາດໄປ. ສ່ວນໃຜຊິວ່າກໍແລ້ວແຕ່ ໃຜຊິວ່າ ວ່າຈັ່ງໃດກໍເປັນເລື່ອງຂອງຜູ້ວ່າເດ້. ຜູ້ນັ້ນຍ່ອມປຸງແຕ່ງພົບຊາດຂອງເຂົາເອງຕ່າງຫາກ ແຕ່ວ່າເຮົາຊິມາຕັດພົບຊາດຂອງເຮົາຕ່າງຫາກ. ຖ້າມັນຍັງມີການກະທຳຮ່ວມກັນ ການຄຸຍຮ່ວມກັນ ການອັນນັ້ນຮ່ວມກັນ ມື້ໜຶ່ງເບິດມື້ ຖ້າຢູ່ນຳກັນຢູ່ຈັ່ງຊັ້ນ ມັນຊິໄປແຍກອອກຈາກກັນໄດ້ຈັ່ງໃດ? ຄວາມຜູກພັນ ຄວາມສຳພັນ ຄວາມກ່ຽວ ເອີ້ນວ່າການກະທຳກຳຮ່ວມກັນນັ້ນແຫຼະ. ເອີ້ນວ່າການກະທຳກຳຮ່ວມກັນ. ມັນກໍຄິດມາກມາຍຟຸ້ງຊ່ານໄປເບິດ ຫຼາຍຢ່າງ. ນັ້ນແຫຼະ ທີນີ້ເຮົາປະຕິບັດຢູ່ນີ້ ບໍ່ມີກົດລະບຽບອີ່ຫຍັງມາກ ໃຫ້ເຂົ້າໃຈວ່າແຕ່ລະຄົນ ແຕ່ລະຄົນນັ້ນນະ ມານີ້ ມັນບໍ່ມີໃຜຢາກໃຫ້ໃຜບັງຄັບ ໂຕເອງຕ້ອງບັງຄັບໂຕເອງເດ້ ໃຫ້ອິດສະຫຼະເຕັມທີ່ ອິດສະຫຼະນັ້ນນະ. ແຕ່ເຮົາຕ້ອງບັງຄັບຈິດເຈົ້າຂອງເອງ ດ້ວຍການຢູ່ກັບຄຳບໍລິກຳພາວະນານັ້ນແຫຼະ. ນີ້ຄືເຮົາຕ້ອງບັງຄັບຕົວເອງ ຕາມທຳມະຊາດແລ້ວທຸກຄົນຕ້ອງການອິດສະຫຼະເບິດນັ້ນແຫຼະ. ເລີຍບໍ່ມີກົດລະບຽບວ່າເວລານີ້ຕ້ອງເດີນຈົງກົມ ເວລານີ້ຕ້ອງມາຟັງທຳ ເວລານີ້ຕ້ອງມານັ່ງສະມາທິ ເວລານີ້ມາຢືນ ມາເດີນ ມານັ່ງ ມານອນ ເວລານີ້ມາສວດມົນສອງຄັ້ງ ສາມຄັ້ງ ບໍ່ ເຮົາເນັ້ນເອົາໂຕໃຈໂລດ. ກິດຈະກຳຮ່ວມກັນ ຍາມເຊົ້າມັນກໍມີຈັງຫັນຟັງທຳຢູ່ແລ້ວ. ຕໍ່ຈາກນັ້ນກໍເປັນອິດສະຫຼະໃນການທີ່ເຈົ້າຂອງກໍຄຸມຈິດເຈົ້າຂອງເອງໃນການພາວະນານັ້ນແຫຼະ. ແລ້ວກໍຍາມມື້ແລງເຮົາກໍມີສວດມົນເຢັນທຳມະດານັ້ນແຫຼະ ຈັ່ງຊັ້ນ. ກໍເລີຍວ່າບໍ່ໄດ້ບັງຄັບ ບໍ່ໄດ້ອີ່ຫຍັງ. ທຸກຄົນຕ້ອງເຂົ້າໃຈວ່າເຈົ້າຂອງມາຫຍັງເດ້. ມານີ້ຄືມາພະຍາຍາມທີ່ຊິບັງຄັບຈິດເຈົ້າຂອງເອງ ໃຫ້ມັນອອກຫ່າງຈາກຄວາມເຄີຍຊິນທີ່ມັນເຄີຍເປັນ. ຄົນເຮົາຕັ້ງແຕ່ຕື່ນຂຶ້ນມາຄິດຮອດຜູ້ນັ້ນ ຄິດຮອດຜູ້ນີ້ນັ້ນ. ບັດນີ້ເຮົາລອງມາຝຶກຫັດດັດຄວາມຄິດເຈົ້າຂອງໃໝ່ ຄິດຮອດພຸດໂທ ຄິດຮອດພຸດໂທໄປ ຈັ່ງບໍ່ມີອາລົມສູນໃຫ້ໃຜ. ບໍ່ຮັກໃຜ ບໍ່ຊັງໃຜເດ້ ອັນພຸດໂທນີ້ ພຸດໂທ ພຸດໂທ ພຸດໂທໄປເລື້ອຍນັ້ນແຫຼະ. ຊົງອາລົມອັນເປັນກຸສົນກໍແມ່ນ ພະຍາຍາມຢ່າຄິດເຖິງສິ່ງທີ່ເປັນອະກຸສົນ. ເພິ່ນວ່າຢ່າປະໝາດນັ້ນນະ. ຄຳວ່າຢ່າປະໝາດນີ້ແຫຼະ ອັບປະມາເທນະ ສຳປາເທສາມາຕິນັ້ນ. ອັບປະມາເທນະ ຄືພວກເທີທັງຫຼາຍຢ່າປະໝາດ ຈົ່ງຍັງຈິດໃຫ້ເຂົ້າຮອບ ປອດຈາກການຄິດເຖິງອະກຸສົນ ທີ່ທຳໃຫ້ຈິດໃຈກັງວົນ ແລະ ເຮົາຮ້ອນທັງປວງເຖີດນັ້ນ. ໃຫ້ນຶກເຖິງແຕ່ສິ່ງທີ່ເປັນກຸສົນນະ. ນັ້ນແຫຼະ ໂອວາທະປາຕິໂມກ ເປັນຄຳສອນຄັ້ງສຸດທ້າຍຂອງພະອົງ. ເພິ່ນລວມຄວາມລົງທັງເບິດ ຄືຢ່າປະໝາດເດີ ໃນການທຳກຸສົນນັ້ນເອງ. ພວກເຮົາກໍວ່າຊົງອາລົມອັນເປັນກຸສົນມັ້ງ ຊົງຊານມັ້ງ ກໍແລ້ວແຕ່ຊິໃສ່ໄປ ໃຫ້ມັນເຂົ້າໃຈກັນງ່າຍໆນັ້ນເອງ. ຊຶ່ງການປະຕິບັດທຳແທ້ຈິງມັນບໍ່ໄດ້ຍາກດອກ ພຽງແຕ່ຄົນບໍ່ເຂົ້າໃຈ. ເຂົ້າໃຈວ່າປະຕິບັດທຳຕ້ອງມານັ່ງສະມາທິຫຼັບຕາ ຕ້ອງມາເດີນຈົງກົມ ຕ້ອງມາຢືນລຳເພິງທຳນັ້ນນີ້ ຕ້ອງມານອນຕະແຄງຂວາ ບໍ່ກ່ຽວກັນເລີຍອັນນັ້ນ. ມັນເປັນວິທີການຝຶກຫັດປະຕິບັດຊື່ໆ ເພາະວ່າມັນບໍ່ມີຮູບແບບ. ມັນບໍ່ມີຮູບແບບ ເລີຍສ້າງຮູບແບບຂຶ້ນມາ ເລີຍໄປຫຍຸ້ງຍາກກັບພິທີການ ແລະ ຮູບແບບ. ເລີຍໄປຫຍຸ້ງຍາກກັບພິທີການຮູບແບບ ຈະຕ້ອງມີດອກໄມ້ຂອງຫອມ ຈະຕ້ອງຈັດພານ ຈະຕ້ອງມີຂັນຫ້າ ຂັນຫ້າໂດຍແບບນັ້ນເດ້ ຂັນຫ້າແບບພາສາໂລກ ດອກໄມ້ຫ້າຄູ່ ທຽນຫ້າຄູ່ ທູບຫ້າຄູ່ ເຂົາວ່າໄປ. ຂັນຫ້າທາງພາສາທຳມັນຄົນລະເລື່ອງກັນແລ້ວ. ກວ່າຊິທຳຄວາມເຂົ້າໃຈຕົວນີ້ໄດ້ ມັນບໍ່ແມ່ນທຳມະດາເດ້. ທຳຄວາມເຂົ້າໃຈຄຳວ່າພາວະນານີ້ ຄຳວ່າສັງເກດຈິດນີ້ ຄຳວ່າດັບຈິດນີ້ ດັບສັນຍາ ດັບເວທະນາ ດັບສັງຂານ ດັບວິນຍານນີ້ ໂອ້ຍ ມັນທຳມະດາເດ້. ຈັ່ງວ່າໃຫ້ທຸກຄົນໃຫ້ບັງຄັບຈິດເຈົ້າຂອງເອງ ຄວາມຄິດ ບັງຄັບຄວາມຄິດຂອງເຈົ້າຂອງເອງ ໃຫ້ມັນຄິດຢູ່ຕັ້ງແຕ່ສິ່ງທີ່ເອີ້ນວ່າເປັນກາງໆ. ພຸດໂທນີ້ບໍ່ໂກດໃຜ ບໍ່ກຽດໃຜ ບໍ່ລັກໃຜດອກ. ບໍ່ຊັງຜູ້ນັ້ນ ບໍ່ກຽດຜູ້ນີ້ ບໍ່ຮັກຜູ້ນັ້ນ ບໍ່ຮັກຜູ້ນີ້ດອກ. ແລ້ວເຮົາຊິຮູ້ຈັກວ່າ ຄຳວ່າຊົງອາລົມມັນເປັນກຸສົນກໍຢ່າງໜຶ່ງ ແຕ່ນີ້ຄຳວ່າສະມາທິບັດນີ້ ແປວ່າຈິດຕັ້ງໝັ້ນໃນຄວາມສະຫງົບ ອັນເປັນອຸເບກຂາເດ້. ອຸເບກຂາ ອຸເບກຂານີ້ບໍ່ແມ່ນວ່າບໍ່ເຮັດຫຍັງເດ້. ຢ່າລືມ ບໍ່ແມ່ນເສີຍ ບໍ່ແມ່ນປ່ອຍປະລະເລີຍ. ອຸເບກຂານີ້ບໍ່ໄດ້ແປວ່າເສີຍໆ ໂດຍບໍ່ໄດ້ມີຄວາມຮູ້ສຶກຫຍັງ ໂດຍບໍ່ໄດ້ຊິເຂົ້າໄປຈັດການຫຍັງ ໂດຍບໍ່ໄດ້ຮູ້ຈັກອັນໃດເປັນກາລະເທສະເດ້. ອຸເບກຂານີ້ເປັນໂຕປັນຍາເລີຍ ຊິເປັນສັງຂານຸເບກຂາຍານກໍແມ່ນ. ຮູ້ເທົ່າທັນສັງຂານອັນເກີດຂຶ້ນ ຮູ້ເທົ່າທັນຄວາມຄິດທັງຫຼາຍທີ່ເກີດຂຶ້ນ. ນີ້ ສົມຄວນຊິລະ ຫຼື ບໍ່ສົມຄວນລະນະ ໄປຈັ່ງຊັ້ນລະ. ທີ່ຈິງກະ ຖ້າມັນຮູ້ເທົ່າທັນສັງຂານທັງຫຼາຍ ມັນກໍລະຂອງມັນໃນຫັ້ນແຫຼະ ຄືບໍ່ຄິດປຸງແຕ່ງໄປໃນຄວາມຢາກໄດ້ ຢາກດີ ຢາກມີ ຢາກເປັນ. ນັ້ນ ໃຫ້ທຸກຄົນພຸດໂທໄວ້ ໃນຂະນະທີ່ເຮົາທຳການທຳງານຢູ່ນີ້ ໃນຂະນະທີ່ເຮົາຂັບລົດ ກິນເຂົ້າກໍຊ່າງ ພຸດໂທໄດ້ທັງນັ້ນນະ. ກິນເຂົ້າຫັ້ງພຸດໂທງ່າຍຕົວະເນາະ. ອ້າປາກຂຶ້ນ ຫຍ້ຳລົງມັນເປັນ ອ້າຂຶ້ນເປັນພຸດ ຫຍ້ຳມັນເປັນໂທເດ້. ໄດ້ແລ້ວບໍ່? ຍາຍທອງຮວດເຈົ້າ ເຮັດເປັນແລ້ວບໍ່? ເຮັດຢູ່ຄ່ະ. ນະ ກໍຈັ່ງຊັ້ນແຫຼະ. ນັ້ນແຫຼະ ໃຫ້ມັນຈົນພາວະນາເອງ ທັງໆທີ່ເບິ່ງຜູ້ນັ້ນເບິ່ງຜູ້ນີ້ ມັນກໍພາວະນາຂອງມັນເອງ. ຄວາມຄິດເລີຍບໍ່ແລ່ນໄປ ຈັກວ່າ ບໍ່ແລ່ນໄປປຸງແຕ່ງເລື່ອງຂອງຜູ້ນັ້ນ ເລື່ອງຂອງຜູ້ນີ້. ເຮົາກໍກິນເຂົ້າຢູ່ນີ້ແຫຼະເນາະ. ນັ້ນແຫຼະ ກິນເຂົ້າກໍຢູ່ກັບກິນເຂົ້ານີ້ ຫຼືວ່າກິນເຂົ້າກັບງົວ ກິນເຂົ້າກັບງົວ ກິນເຂົ້າກັບແມວ ກິນເຂົ້າກັບໝາ ຄືຍາຍຫອມ ກິນເຂົ້າກັບໝາເດ້. ຄິດຈ້ອງເອົາໄວ້ອັນນັ້ນໄວ້ແຕ່ໃຫ້ຕຸຕູຕິຕິຫຍັງລາວຫັ້ນແຫຼະ. ມັນຊິໄປຈັ່ງຊັ້ນ ມັນເກີດແລ້ວເດ້ ມີຄວາມຮູ້ສຶກວ່າເປັນຫ່ວງອັນນັ້ນ ເກີດກັບອັນນັ້ນແຫຼະ. ແລ້ວບໍ່ແມ່ນເລື່ອງງ່າຍປານໃດ ທີ່ຊິເຂົ້າໃຈໄດ້ ແລ້ວກໍບໍ່ເປັນເລື່ອງຍາກ ຖ້າວາງຈິດເປັນ. ໃຫ້ທຸກຄົນບັງຄັບຕົວເອງ ພາວະນາເອົາ ເອົາຕາມສົມຄວນນັ້ນແຫຼະ. ບັດນີ້ທຳຄວາມເຂົ້າໃຈໃຫ້ດີໃນຄຳວ່າສະມາທິເດີ ຈິດຕັ້ງໝັ້ນໃນຄວາມສະຫງົບອັນເປັນອາລົມອຸເບກຂາເດີ. ຖ້າມັນຄິດອອກໄປ ສະແດງວ່າມັນບໍ່ອຸເບກຂາແລ້ວ. ແມ່ນເທົ່ານີ້ໜຶ່ງ ມັນບໍ່ໄດ້ຍາກເລີຍ. ບັດນີ້ຈັບຈຸດມາໂລດ ບໍ່ໄດ້ກ່ຽວກັບລັກສະນະທ່າທາງ ມານັ່ງຫຼັບຕາ ນັ່ງຫຼັບຕາ ຄິດຊັງຜູ້ນັ້ນ ຄິດຮອດຜູ້ນີ້ ຄຽດຜູ້ນັ້ນ ຊັງຜູ້ນີ້ ເຍອະແຍະມາກມາຍເນາະ. ເດີນຈົງກົມກໍຄືກັນ ເດີນຄິດຟຸ້ງຊ່ານໄປທົ່ວທີບທົ່ວແດນ ຄິດບັກຫຼາຍເລື່ອງຮອບໂລກພຸ້ນກໍມີ. ເດີນຈົງກົມ ຢືນເດີນນັ່ງນອນ ຈັ່ງຊີ້ ນອນຄິດເພ້ອເຈີ້ໄປເນາະ. ສັງເກດເຈົ້າຂອງໃນທີ່ບໍ່ທັນໄດ້ເຄີຍມາບັງຄັບນັ້ນແຫຼະ ສັງເກດເຈົ້າຂອງ ນອນຄິດຫາງານ ນອນຄິດໄປຫາເງິນໝ່ອງຫັ້ນໝ່ອງນີ້ເດ້ ນອນຈົນວ່າມັນຫຼັບໄປ ຖ້າຫຼັບໄປແລ້ວກໍຝັນໄປຕາມນັ້ນກໍມີ. ແລະ ເຮົາບໍ່ທັນໄດ້ຮູ້ເທົ່າທັນຫຼາຍໆຢ່າງ. ໂຕພາເກີດພາຕາຍກໍໂຕຈິດນີ້ແຫຼະ ໂຕພາເກີດພາຕາຍ ກໍອາໄສຮູບ ເວທະນາ ສັນຍາ ສັງຂານ ວິນຍານເຮົາເອງນີ້ແຫຼະ. ທີນີ້ໝ່ອງເຮົາຊິດັບແທ້ຈິງ ຫຼືເທົ່າທັນແທ້ຈິງ ດັບອຸປາທານຂັນເດ້. ຕາມທຳມະດາຮູບຮ່າງກາຍຂອງເຮົານີ້ ຄຳວ່າສັກກາຍະທິດຖິນັ້ນແຫຼະ ຮູບຮ່າງກາຍຂອງເຮົາ ເຮົາເຂົ້າໃຈວ່າມັນເປັນຂອງເຮົາ ເຮົາເລີຍພະຍາຍາມຫາແນວມາບຳລຸງລ້ຽງມັນ ຮັກທະນຸຖະໜອມ ບໍ່ເຂົ້າໃຈຄຳວ່າອະນິດຈັງ ທຸກຂັງ ອະນັດຕາ ບໍ່ເຂົ້າໃຈ ເລີຍຫາວິທີມາ ພວກຜູ້ຍິງກໍຫາແນວມາແຕ່ງໜ້າແຕ່ງຕາ ພວກຜູ້ຊາຍກໍຄືກັນນັ້ນແຫຼະ ແຕ່ງໜ້າແຕ່ງຕາ ຫາເສື້ອຜ້າມາໃສ່ນັ້ນໆນີ້ໆງາມໆ ເພື່ອເປັນເຄື່ອງປະດັບປະດາ ນີ້ເອີ້ນວ່າສັກກາລະ ສັກກາລະ ທຳຄວາມເຄົາລົບນອບນ້ອມມັນເອງນັ້ນແຫຼະ ຄືຍອມເປັນທາດຂອງມັນນັ້ນເອງ ເລີຍເອີ້ນວ່າສັກກາລະ. ຍົກສັບອອກ ມັນມີສາມສັບ ສັກກາຍະກໍຢ່າງໜຶ່ງ ມາຈາກຄຳວ່າສັກກາລະ ທິດຖິ ເປັນຄວາມຄິດເຫັນ ຄວາມຄິດວ່ານີ້ເປັນຂອງເຈົ້າຂອງ ຈຶ່ງຫາສິ່ງມາສະໜອງຕັນຫາ ຄວາມຕ້ອງການຂອງທາງກາຍ. ຕາກໍຢາກເຫັນຮູບທີ່ສວຍງາມ ຄືບຸກຄົນທີ່ເຮົາພໍໃຈນັ້ນແຫຼະ ສວຍງາມນີ້ ສວຍງາມເກີດຈາກຄວາມພໍໃຈ. ຫູກໍໄດ້ຢາກຍິນສຽງມ່ວນໆ ພໍໃຈ ຈາກຄວາມພໍໃຈ. ຕາ ຫູ ຈະມູກ ກິນ ກໍຢາກໄດ້ກິນທີ່ເຈົ້າຂອງພໍໃຈນັ້ນ. ລີ້ນກໍຢາກໄດ້ລິ້ມລົດອາຫານທີ່ພໍໃຈ, ກາຍກໍຢາກໄດ້ສຳຜັດໃນສິ່ງທີ່ພໍໃຈ. ນັ້ນແຫຼະເອີ້ນສັກກາຍະທິດຖິ, ເລີຍສະແຫວງຫາໃຫ້ມັນໂດຍບໍ່ຮູ້ສຶກໂຕ. ເພາະວ່າເຮົາບໍ່ໄດ້ເຂົ້າໃຈຄຳວ່າ ຮ່າງກາຍສັງຂານບໍ່ເປັນຂອງເຮົາ, ກາຍະສັງຂານ ກາຍຕົວນີ້ ບໍ່ເຂົ້າໃຈຄຳວ່າອະນິດຈັງກັບອະນັດຕາ, ມັນເລີຍເປັນທຸກ ຍຶດຢູ່ກັບກາຍນີ້ເອງ. ອະນັດຕາຄືຄວາມແຕກດັບເດ້, ແຕກດັບ ສູນຫາຍ. ຖ້າຊິປຽບແລ້ວຄືແກ້ວແຕກນັ້ນແຫຼະ, ນັ້ນອະນັດຕາລະ. ຂອງມັນບໍ່ທ່ຽງ, ເປັນອະນັດຕາ. ແຕ່ວ່າມັນຊິອະນັດຕາອອກຈາກໃຈເຮົາບໍ່ນີ້ນາ? ເລີຍວ່າມັນຊິເຂົ້າເຖິງຄຳວ່າສຸນຍະຕາຢູ່ບໍ່? ບໍ່ມີອີ່ຫຍັງເລີຍເປັນເຄື່ອງປະດັບຈິດ, ບໍ່ມີອີ່ຫຍັງເລີຍໃນເຄື່ອງປຸງແຕ່ງທັງຫຼາຍໃນໃຈຂອງເຮົາເອງ. ຕາມຄວາມເຂົ້າໃຈຂອງເຮົາ ກໍຄືວ່າ ຄືຄົນຕາຍນະ, ຖ້າຊິທຽບເຖິງຄົນຕາຍ ເຮົາບໍ່ເຂົ້າໃຈຄຳວ່າແຕກດັບເນາະ, ເຮົາກໍໄຫ້ຮ້ອງຄິດຮອດແນວນັ້ນແນວນີ້, ມະໂນນຶກພາບ ນຶກເຖິງແຕ່ແນວຄວາມຜູກພັນສຳພັນຫຍັງກັນດີໆນັ້ນແຫຼະເນາະ. ແລ້ວຍາຍທອງຫວດ ຄືຜົວເຈົ້າອະນັດຕານັ້ນແຫຼະເນາະ ລາວກໍແຕກດັບເປັນທຳມະດາເດ້ນະເນາະ. ແຕ່ວ່າມັນບໍ່ຂາດອອກຈາກໃຈເຈົ້າ ເພາະວ່າເຈົ້າບໍ່ໄດ້ຍອມຮັບຄວາມຈິງ ຄວາມຈິງຂອງທຳມະຊາດ. ສິ່ງທັງປວງເກີດຂຶ້ນແລ້ວກໍດັບນາ ບໍ່ເຂົ້າໃຈທຳມະຊາດໃນຄວາມອະນິດຈັງອະນັດຕາ ມັນເລີຍທຸກ ອະນິດຈັງທຸກຂັງອະນັດຕາເນາະ. ເຂົ້າໃຈບໍ່ປ້າ? ຄືໝາຕາຍນັ້ນແຫຼະ ແມ່ນບໍ່ລະ? ໝາຕາຍກໍໄຫ້ນຳໝາເດ້ ຄິດຮອດໝາເດ້ເນາະ. ເຮົາບໍ່ເຖິງຍອດຂອງຄຳວ່າອະນັດຕາ ມັນກໍເປັນທຳມະດາຕົວະ ອີ່ຫຍັງເກີດຂຶ້ນກໍດັບເບິດເນາະ ກໍເປັນອະນິດຈັງອະນັດຕານັ້ນເອງ. ເປັນຫຍັງຈັ່ງບໍ່ເວົ້າວ່າອະນິດຈັງທຸກຂັງອະນັດຕາເລີຍທີດຽວ? ອະນິດຈັງຢູ່ໜ້າ ອະນັດຕາຢູ່ຫຼັງ ທຸກຂັງຢູ່ກາງ. ຈັກອະທິບາຍແປກໆໝູ່ຊື່ໆດອກ. ຖ້າຜູ້ໃດຍຶດໄວ້ກໍຜູ້ນັ້ນກໍຄືທຸກ ແລະເປັນອະນິດຈັງຢູ່ໜ້າ ອະນັດຕາຢູ່ຫຼັງ ທຸກຂັງຢູ່ກາງ ອະນິດຈັງທຸກຂັງອະນັດຕາ. ບາດນີ້ ນີ້ມັນມາລົງຈັ່ງຊີ້ ເພາະວ່າເຮົາແບກຮັບມັນໄວ້ ເຮົາບໍ່ປ່ອຍ ເຮົາບໍ່ວາງ ເຮົາບໍ່ເຂົ້າໃຈນຳຄຳວ່າແຕກດັບ. ອະນັດຕາຄືແຕກດັບ ສູນສະຫຼາຍໄປ. ນັ້ນແຫຼະ ທຸກຄົນຈຶ່ງເປັນທາດຂອງຮ່າງກາຍອັນນີ້ ຫາແນວມາບຳລຸງລ້ຽງຂອງມັນ. ແຕ່ວ່າດັບເດ ດັບມັນດັບແບບໃດ? ດັບອຸປາທານຂັນເດ ຈັກວ່າລະ ຄຳວ່າດັບນີ້ ດັບອຸປາທານຂັນ. ອຸປາທານແປວ່າຍຶດໝັ້ນຖືໝັ້ນໃນຮູບຮ່າງກາຍນີ້. ແຕ່ເຮົາມັນເຂົ້າໃຈແລ້ວວ່າ ທຸກຄົນເກີດມາຕ້ອງຕາຍນີ້ ບຸກຄົນທີ່ຮັກກໍຕາຍ ບຸກຄົນທີ່ກຽດກໍຕາຍ ສັດທີ່ຮັກກໍຕາຍ ສິ່ງຂອງທີ່ຮັກກໍຕາຍ. ຕາຍຄືແຕກຂັນທຳລາຍນັ້ນແຫຼະ ແຕກທຳລາຍນັ້ນແຫຼະ ແຕກສູນເສຍ ເສຍຫາຍໄປ ໃຊ້ງານບໍ່ໄດ້. ຖ້າເປັນແກ້ວແຕກຈັ່ງຊີ້ ມັນກໍເອົາໃຊ້ງານບໍ່ໄດ້ ນັ້ນຄືອະນັດຕາ. ແຕ່ວ່າເຮົາຊິດັບອຸປາທານໄດ້ບໍ່? ສ່ວນມາກມັນບໍ່ດັບຕິ ມັນຄິດຫາອັນນັ້ນອັນນີ້ຢູ່. ຄືຄົນຕາຍ ເຮົາກໍຄິດນັ້ນ ນີ້ຄືມັນບໍ່ດັບ ເລີຍເອີ້ນວ່າປຸງແຕ່ງຕໍ່ ເຫັນບໍ່? ບໍ່ຮູ້ເທົ່າທັນ ບໍ່ຮູ້ເທົ່າທັນຂັນ. ບັດນີ້ເຮົາມາເວົ້າເລື່ອງຂັນ ຂັນຫ້າ ບໍ່ຮູ້ເທົ່າທັນຮູບ ເວທະນາ ສັນຍາ ສັງຂານ ວິນຍານ ຕົວນີ້ເອງ. ຮູບກໍຍັງວ່າໄມ່ທ່ຽງ ຮູບໄມ່ທ່ຽງ. ແຕ່ສິ່ງໃດໄມ່ທ່ຽງນັ້ນນະ ທີ່ເຮົາເຂົ້າໄປຍຶດນະ ເປັນສຸກຫຼືເປັນທຸກເລົ່າ? ກໍເປັນທຸກຕົວະເນາະ. ສິ່ງໃດທີ່ທ່ຽງ ກໍສິ່ງນັ້ນກໍເປັນອະນັດຕານະ ເຫັນບໍ່ລະ? ຮູບໄມ່ທ່ຽງ ເວທະນາກໍໄມ່ທ່ຽງເດ້. ຄວາມຮູ້ສຶກນັ້ນແຫຼະ ເວທະນາກໍດີ ກຽດກໍບໍ່ແມ່ນຊິສູນໃຫ້ຄົນ ກໍແມ່ນສູນຢູ່ຈັ່ງຊັ້ນຈົນເຖົ້າຕາຍເດ້ເນາະ. ມັນກໍເກີດແລ້ວມັນກໍດັບຢູ່ແໝ ດັບໃນອາລົມແໝ ເຂົ້າໃຈບໍ່ລະ? ກໍບໍ່ແມ່ນວ່າຊິເປັນຈັ່ງຊັ້ນ ເວທະນາ ຄວາມຮູ້ສຶກນັ້ນນະ. ນັ້ນແຫຼະ ແຕ່ວ່າພໍໃຈກັບຄົນຜູ້ນັ້ນກໍບໍ່ແມ່ນວ່າຊິພໍໃຈໄປຢູ່ຕະຫຼອດເດ້ ມັນຍັງມີຊ່ວງບໍ່ພໍໃຈ ຂະໜາດຜົວກັບເມຍກໍດີເນາະ. ແນ່ ກໍຈັ່ງຊັ້ນແຫຼະ. ຮູບ ເວທະນາ ສັນຍາ ນັ້ນແຫຼະ ຄວາມຈຳຫຼາຍໆຢ່າງໃນນີ້ແຫຼະ ໃນຄວາມຈຳໄດ້ໝາຍຮູ້ ໃນຄວາມຮູ້ ໃນຄວາມເຫັນນັ້ນແຫຼະ ສັນຍາກໍດີ. ແຕ່ຊິເອົາງ່າຍໆ ຄືເຮົາລືມໝວກເທິງຫົວນັ້ນແຫຼະ ນັ້ນກໍບໍ່ທ່ຽງເນາະ. ລືມໝວກເທິງຫົວ ນັ້ນກໍບໍ່ທ່ຽງເດ້. ສັນຍາ ດຽວກໍສັນຍາ ຄວາມຈຳ ສັງຂານ ຄວາມຄິດ ປຸງໄປເລື້ອຍໆ ບໍ່ມີຜູ້ໃດຄິດຢູ່ອັນດຽວກໍແລ້ວກັນນາເນາະ. ຄິດຮອບໂລກກໍແລ້ວກັນນາ ແລ້ວບໍ່ເຂົ້າໃຈອີກ ຄິດຫາໝາ ຄິດຫາແມວ ຄິດຫານົກ ຄິດຫາປູຫາປາ ຄິດຫາຄົນຜູ້ນັ້ນ ຄິດຫາຄົນຜູ້ນີ້ ບໍ່ແມ່ນຄິດເຖິງແຕ່ຄົນຜູ້ດຽວດອກນາ. ນັ້ນແຫຼະ ຄິດໄປ ຄິດໃຫ້ເປັນຈັ່ງຊັ້ນ ໃຫ້ເປັນຈັ່ງຊັ້ນ ໃຫ້ເປັນຈັ່ງຊີ້ ຄິດໃຫ້ເຈົ້າຂອງເປັນຈັ່ງຊັ້ນ ກູຢາກເປັນຈັ່ງຊັ້ນເດ້ນະ ແມ່ນວ່າຊັ້ນ ກູຢາກເປັນດາລາເນາະ ຈັ່ງຊັ້ນແຫຼະ ກູຢາກໄດ້ອັນຜູ້ຫຼໍ່ໆ ຄືພະເອກສອນລາມເຂົາວ່າເນາະ ຈັ່ງຊັ້ນແຫຼະ. ແລ້ວກໍຄິດໃຫ້ຜູ້ອື່ນເປັນຈັ່ງຊັ້ນຈັ່ງຊີ້ອີກແນ່. ວິນຍານເປັນຕົວຮັບຮູ້ຄວາມຮູ້ສຶກ ວິນຍານຮູ້ສຶກ ພໍໃຈກັບບໍ່ພໍໃຈສອງຢ່າງນີ້ ເນ່ຍ ຕົວລວມໃຈແລ້ວ ຕົວໃຈເດ້ບາດນີ້ ຕົວລວມໃຈແລ້ວເດ້ບາດນີ້ ນັ້ນແຫຼະ. ເຮົາບໍ່ເທົ່າທັນ ຄືຮູ້ບໍ່ທັນ ຮູບ ເວທະນາ ສັນຍາ ສັງຂານ ວິນຍານ. ຖ້າເຮົາຮູ້ທັນເດ້ ມັນກໍດັບຊັ້ນຕົວະ. ຄຳວ່າດັບບໍ່ທັນໄດ້ແມ່ນດັບຂັນເດ້ ຮ່າງກາຍມັນຍັງຢູ່ ຈັກບໍ່ ແຕ່ວ່າເຮົາດັບຄວາມຍຶດໝັ້ນຖືໝັ້ນໃນອຸປາທານທີ່ເຮົາປຸງແຕ່ງໄປ. ອຸປາທານແປວ່າຄວາມຍຶດເດ້ ຍຶດຢາກໃຫ້ເປັນເດ້ ຍຶດ ນັ້ນແຫຼະ ອຸປາທານສີ່ຢ່າງ ທິດຖຸປາທານ ຕາມຄວາມຄິດເຫັນຂອງຕົນ, ອັດຕະວັດຖຸປາທານນີ້ ອາດຊິພູດ ກາມຸປາທານ ຄວາມພໍໃຈເນາະ, ກາມຸປາທານ ຄວາມພໍໃຈ ຄວາມຍິນດີ ຄວາມພໍໃຈໃນຕາ ຫູ ຈະມູກ ລີ້ນ ກາຍຂອງເຈົ້າຂອງເອງນັ້ນແຫຼະ ການເອີ້ນວ່າກາມຸປາທານ. ທິດຖຸປາທານ ຕາມຄວາມຄິດເຫັນຂອງຕົນ ແລ້ວກໍມາສີລະພຸດຕຸປາທານ ຕາມທີ່ເຄີຍໄດ້ຮູ້ ໄດ້ເຫັນ ໄດ້ຍິນ ໄດ້ຟັງ ໄດ້ຈົດຈຳ ໄດ້ສັ່ງສົມມາ. ແລ້ວກໍອັດຕະວາທຸປາທານ ຍ່ອມສະແດງຄວາມເປັນຕົວຕົນ ຍ່ອມສະແດງຄວາມເປັນຕົວຕົນອອກມາໂດຍວາຈາ. ຄຳວ່າຕົວຕົນບໍ່ແມ່ນຕົວຕົນແຄ່ປັດຈຸບັນເດີ ຊິບອກໃຫ້. ຄຳວ່າຕົວຕົນຕົວນີ້ເປັນອາລົມສົ່ງໄປໃຫ້ເກີດໃນພົບໃໝ່ອີກເດ້ ຊິບອກໃຫ້ເດີ. ເລື່ອງວ່າອັດຕະວາທຸປາທານ ສະແດງຄວາມເປັນຕົວຕົນທີ່ແທ້ຈິງອອກມາໃນຂະນະນັ້ນ. ຖ້າອາລົມຄວາມຮູ້ສຶກໃນຄວາມເປັນຕົວຕົນທີ່ໂກຣດເດ້ນະ ມັນກໍໄປນະລົກນັ້ນແຫຼະ. ນັ້ນ ຈະຄິດເດ້ ຕອນທີ່ເຮົາຄິດນີ້ມີອາລົມນີ້ ຍ່ອມໄຫຼໄປເຂົ້າສູ່ພົບຕ່າງໆເດ້ນັ້ນ. ເປັນໄປຕາມອາລົມ ແມ່ນບໍ່? ເປັນໄປຕາມອາລົມຄວາມຮູ້ສຶກຕ່າງໆເດ້. ນັ້ນແຫຼະ ຈັ່ງໃດທຸກຄົນພະຍາຍາມທີ່ຊິຮູ້ເທົ່າທັນອຸປາທານຂອງເຈົ້າຂອງເອງ. ຕັນຫາຄືຄວາມຢາກ, ອຸປາທານຄືຄວາມຍຶດ. ນັ້ນແຫຼະ ຢາກ ຄວາມຢາກທັງຫຼາຍແຫຼະ. ອຸປາທານນ່ະຊິເປັນຕົວແປໄປຫາພົບຕ່າງໆ, ກາມະພົບມັ້ງ, ຮູບປະພົບມັ້ງ, ອະຮູບປະພົບມັ້ງ. ກະກາມະຕັນຫາ, ພະວະຕັນຫາ, ວິພະວະຕັນຫາ ກະອັນເກົ່ານັ້ນແຫຼະ. ອັນເກົ່າອັນດຽວກັນນັ້ນແຫຼະ. ທີ່ຈິງມັນເປັນກ້ອນທຳດຽວກັນເດ້. ແຍກກົນໄກໃນສິ່ງທີ່ຊ່ອນເລັ້ນທີ່ພວກເຮົາບໍ່ເຂົ້າໃຈ ໃຫ້ເກີດຄວາມເຂົ້າໃຈແນວທາງມັນຊື່ໆເດ້. ຜູ້ເພິ່ນບັນລຸໄປແລ້ວ ເພິ່ນບໍ່ຮູ້ຫຍັງມາກດອກ, ເພິ່ນຮູ້ເທົ່າທັນຮູບກາຍນີ້ເອງ, ເພິ່ນຮູ້ເທົ່າທັນຮູບ ເວທະນາ ສັນຍາ ສັງຂານ ວິນຍານເອງ. ເພິ່ນດັບສັນຍາ ຈັກວ່າດັບສັນຍາ ບໍ່ປຸງແຕ່ງຕໍ່ໃນສັນຍາ, ເວທະນາກໍເກີດບໍ່ໄດ້ ກໍເປັນສັນຍາເວທະຍິຕານິໂລດຫັ້ນຕົວະ. ຫັງບໍ່ຕໍ່ຄຳວ່າສະມາບັດເດ້. ອັນນັ້ນພະເພິ່ນເຂົ້າຊານ, ຜູ້ເພິ່ນມີຊານອັນນັ້ນ, ຜູ້ບໍ່ມີຊານກໍຊິອຶດຊິຢາກຫຍັງເນາະ, ມັນກໍດັບໄດ້ຄືກັນ ແຕ່ວ່າຫາແຕ່ເຂົ້າດອກ ນັ້ນຊັ້ນ. ເຂົ້າໃຈວ່າແທັກຊີ ຮູ້ເທົ່າທັນຂັນຫ້ານີ້ ເພິ່ນບໍ່ໄດ້ໄປຮູ້ອີ່ຫຍັງມາກດອກ, ເພິ່ນເອົາໝ່ອງນີ້ແຫຼະ ເພິ່ນດັບຢູ່ນີ້ແຫຼະ. ຮູ້ເທົ່າທັນຂັນຫ້ານີ້ ຮູບໄມ່ທ່ຽງ ເວທະນາໄມ່ທ່ຽງ ສັນຍາໄມ່ທ່ຽງ ສັງຂານໄມ່ທ່ຽງ ວິນຍານໄມ່ທ່ຽງ. ຮູບເປັນທຸກແນ່ ຮູບ ເວທະນາ ສັນຍາ ສັງຂານ ວິນຍານເປັນທຸກ. ຮູບ ເວທະນາ ສັນຍາ ສັງຂານ ວິນຍານເປັນອະນັດຕາ. ເມື່ອເພິ່ນເຂົ້າໃຈຄຳວ່າທຳມະຊາດຄືເກີດແຕກດັບເທົ່ານັ້ນໜຶ່ງ ແລ້ວເພິ່ນກໍບໍ່ປຸງແຕ່ງຕໍ່ ໃຫ້ມັນເປັນໄປໄດ້ດັ່ງໃຈ. ເອີ້ນວ່າດັບສັນຍາ. ຖ້າດັບສັນຍາໄດ້ ເວທະນາກໍບໍ່ເກີດ. ນັ້ນ ນິໂລດນັ້ນແປວ່າດັບຢູ່ແລ້ວນີ້ ມັນກໍນິໂລດ ນິໂລດຢູ່ແລ້ວນີ້. ດັບສັນຍາ ເວທະນາບໍ່ມີ ຊິເອີ້ນວ່າດັບວິນຍານກໍໄດ້. ວິນຍານກໍສິ້ນໄປຂາດໄປນັ້ນແຫຼະ. ເມື່ອດັບສັນຍາເວທະນາແລ້ວ ນັ້ນກໍຊື່ວ່າດັບວິນຍານຄືກັນ. ມັນບໍ່ມີຄວາມຮູ້ສຶກ ແລະ ສຸກກັບທຸກອີ່ຫຍັງອີກແລ້ວ. ນັ້ນແຫຼະ ເພິ່ນບໍ່ຮູ້ຫຍັງມາກດອກ ເພິ່ນຮູ້ສ່ຳນີ້ ເພິ່ນກໍຢູ່ຊື່ໆຂອງເພິ່ນນັ້ນແຫຼະ. ບໍ່ໄດ້ມີອະພິນິຫົງອະພິນິຫານອີ່ຫຍັງດອກ. ນີ້ຄືໂຕປັນຍາລ້ວນໆລະ ອັນນີ້ ຮູ້ຈັກບໍ່ລະ? ປັນຍາເດ້ ອັນພວກນີ້ ຮູ້ເທົ່າທັນ ຫຼືຄວາມຮອບຮູ້ ຫຼືຄວາມຮູ້ ແຄ່ຮູ້ ແຄ່ເຫັນ ຮູ້ສຶກສຳຜັດ ແຕ່ໄມ່ມີຄວາມຮູ້ສຶກໃນຄວາມຢາກເປັນເທົ່ານັ້ນໜຶ່ງເດ້. ຮູບກາຍຊາຍມັນກໍຮູ້ ຮູບຍິງກໍຮູ້. ຖ້າມັນຮູ້ແລ້ວມັນບໍ່ປຸງແຕ່ງຕໍ່ ມັນກໍຊິມີເວທະນາມາຈາກໃສລະນີ້? ມັນກໍແຄ່ຮູ້ ແຄ່ເຫັນ ແຄ່ໄດ້ຍິນ ແຄ່ດົມກິ່ນ ແຄ່ລິ້ມລົດ ແຄ່ສຳຜັດ ຮູ້ສຶກທາງກາຍນີ້ ຮ້ອນ ໜາວ ເຈັບປວດ ມັນກໍຮູ້ຢູ່ເດ້ລະ. ແຕ່ວ່າບໍ່ປຸງແຕ່ງຕໍ່ໃນຄວາມຢາກເປັນນັ້ນເອງ. ຖ້າປຸງແຕ່ງຕໍ່ໃນຄວາມຢາກເປັນ ເວທະນາຄືຄວາມຮູ້ສຶກໃນສຸຂະເວທະນາ ທຸກຂະເວທະນາກໍເກີດຂຶ້ນທັນຕົວະເນາະ. ຖ້າມັນເກີດຂຶ້ນແລ້ວ ພົບກໍເກີດຂຶ້ນທັນຕົວະ. ມີພົບ ມີຊາດ ມີວິນຍານ ມີເບິດນັ້ນແຫຼະ. ນີ້ຄືທາງປັນຍາທີ່ເວົ້າມານີ້. ເພິ່ນກໍຄິດຢູ່ສ່ຳນີ້ໜຶ່ງເດ້ລະ ເວລາເພິ່ນຄິດກໍ ປັນຍາເປັນ ຍ່າງໄປນຳທາງກໍຄິດນີ້ແຫຼະ ຈັກວ່າຄິດຈົນວ່າມັນຢຸດຄິດໄດ້ພຸ້ນລະ. ແຕ່ວ່າການທຳສະມາທິເພື່ອໃຫ້ເກີດຊານ ອັນຊານຫຼືສະມາທິ ກໍສະມາທິນີ້ ສະມາທິແປວ່າຈິດຕັ້ງໝັ້ນໃນຄວາມສະຫງົບອັນເປັນອາລົມອຸເບກຂາ ນີ້ຄືຄຳວ່າສະມາທິ. ແຕ່ວ່າຄຳວ່າຊານກໍຈັ່ງໜຶ່ງຕ່າງຫາກເດ້ ເລີຍເຂົ້າຊານ. ບາດນີ້ ຕະກີ້ມັນບໍ່ມີຮູບແບບອີ່ຫຍັງດອກ. ເອົ້າ ພະໂມກຄັນລາ ພະສາລີບຸດ ເພິ່ນຟັງເທື່ອດຽວໜຶ່ງ ເພິ່ນຄືບັນລຸໂສດາບັນໂລດເນາະ. ເພິ່ນບໍ່ໄດ້ເດີນຈົງກົມ ເພິ່ນບໍ່ໄດ້ນັ່ງສະມາທິເດ້ ເພິ່ນບໍ່ໄດ້ສະມາທານສິນພ້ອມເນາະ. ຄືໄດ້ຫື? ທຳຄວາມຄິດເຫັນໃຫ້ຕົງ ມັນຊິເກີດສະເທືອນເລື່ອນລັ່ນໃນເຈົ້າຂອງເອງດອກ. ໂອ້ຍ ຂຶ້ນມາທັນທີເລີຍ ເຂົ້າໃຈບໍ່ລະ? ມັນຊິ ໂອ້ ອັນນີ້ນີ້ເອງໂລດ. ນັ້ນ ຄຳວ່າໂສດາ ສະກິທາຄານັ້ນນະ ມັນເປັນຫຼັກສູດຊື່ໆດອກ. ມັນເປັນຫຼັກສູດເພື່ອໃຫ້ເກີດຄວາມເຂົ້າໃຈ ລຽງລຳດັບໃຫ້ມັນຖືກ ຫຼືໃຫ້ເກີດເປັນກຳລັງໃຈ ຫຼືວ່າມີຈຸດໝາຍ ແລະ ຄວາມຫວັງສິ່ງໃດສິ່ງໜຶ່ງ ແຕ່ວ່າເປັນຄວາມຫວັງໂດຍທຳ. ຢາກວ່າຄວາມຢາກອັນນີ້ເປັນຄວາມຢາກແຫ່ງການພົ້ນທຸກ ເປັນມັກ ໝາຍເຖິງວ່າຫົນທາງແຫ່ງຄວາມພົ້ນທຸກ ອັນນີ້ ນັ້ນແຫຼະ ຊິເອີ້ນອີກຢ່າງໜຶ່ງວ່າເອົາຕັນຫາຫຍາບມາແລກຕັນຫາລະອຽດກໍໄດ້. ກໍຄືຄວາມຢາກໄປນິບພານນີ້ແຫຼະ ເອີ້ນວ່າຕັນຫາລະອຽດ. ຕັນຫາຫຍາບ ຄົນເຄີຍທາງໂລກມັນຢາກໄດ້ປຶບປັບປຶບປັບໂລດເດ້ເນາະ ເລີຍເອີ້ນວ່າມັນຫຍາບ ຢາກໄດ້ຮຸນແຮງ. ເປັນຈັ່ງຊັ້ນ ຄວາມຢາກທີ່ເປັນມັກ ອັນເປັນຫົນທາງແຫ່ງຄວາມພົ້ນທຸກ ອັນນີ້ ລັກສະນະນັ້ນ. ເຖິງບອກວ່າທຸກຄົນບໍ່ຕ້ອງໄປມອງອອກນອກກາຍນອກໃຈຂອງເຈົ້າຂອງເອງດອກ. ພະອະລະຫັນກໍບໍ່ຕ້ອງໄປຕາມຫາຢູ່ໝ່ອງອື່ນ ໃຫ້ຕາມຫາທີ່ຕົວເອງນະ. ຄຳວ່າບາລະມີຈັ່ງຊີ້ ບໍ່ຕ້ອງໄປຫາເກາະບາລະມີຜູ້ອື່ນດອກ ເຈົ້າຂອງກໍມີໄດ້ຄືກັນ. ບາລະມີແປວ່າຫຍັງ? ເອົາ ກຳລັງໃຈ ກຳລັງໃຈທີ່ຊິປະຫັດປະຫານກິເລດນີ້ຕ່າງຫາກລະ ກຳລັງໃຈທີ່ເຂົ້າເຖິງຄວາມຈິງນີ້ຕ່າງຫາກລະ ບາລະມີ. ໄປອາໄສໃບບຸນບໍ? ບຸນເປັນຈັ່ງໃດ? ບຸນຄືຄວາມສະຫງົບເຢັນຂອງເຈົ້າຂອງເອງຕ່າງຫາກ ແມ່ນບໍ່ລະ? ຈັ່ງບອກພວກເຈົ້າຢູ່ແລ້ວ ຖ້າຈະສັດທາ ຈະໄປສັດທາໂດຍປະບຸກຄົນ ໃຫ້ສັດທາແນວທາງທີ່ເພິ່ນສອນວ່າ ນີ້ຄືຫົນທາງດຳເນີນຊີວິດ ຫຼືຄືຫົນທາງແຫ່ງການພົ້ນທຸກຂອງກູເອງເນຍ ໃຫ້ສັດທາຕົວນີ້ ໃຫ້ເຊື່ອໝັ້ນຕົວນີ້ ແລ້ວເດີນຕາມຕົວນັ້ນ. ບໍ່ແມ່ນໃຫ້ໄປສັດທາບຸກຄົນ ບໍ່ແມ່ນໃຫ້ໄປສັດທາອະພິນິຫານ. ອະພິນິຫານມັນແຄ່ນັ້ນລະ ມັນຈະໄປມີອີ່ຫຍັງເດ້? ບໍ່ເຫັນວ່າມັນຊິພາຜູ້ອື່ນພົ້ນທຸກໄດ້ເນາະ. ພາກັນຫຼົງງົມງາຍໄປຊື່ໆ. ຄືຈັ່ງເທດ ເພິ່ນໃຫ້ນີ້ ອັນເທດສະໜາປາຕິຫານນີ້ຊິບໍ່ດີກວ່າບໍ່ເນາະ? ມັນດັບທຸກໄດ້ເດ້ຊັ້ນ. ໄປເຫັນວັບໆແວບໆສ່ຳນັ້ນ ມັນເຫັນບໍ່ ເຫັນ ມັນເຫັນຈິງ ແຕ່ເລື່ອງມັນບໍ່ຈິງ. ມັນນຳມາເປັນປະໂຫຍດຕໍ່ໂລກໄດ້ຢູ່ບໍ່ລະ? ໄປຄາເວົ້າຕັ້ງແຕ່ເລື່ອງອະພິນິຫານຢູ່ຫັ້ນເນາະ. ເລີຍກາຍເປັນຫຼົງງົມງາຍໄປເລີຍເດ້ບາດນີ້ ເລີຍໄປຍຶດຕິດໃນປາຕິຫານ ໄປຍຶດຕິດໃນອັນເຫັນເທວະດາອິນພົມ ໄປຍຶດຕິດໃນເລື່ອງພະອະລະຫັນອົງນັ້ນອົງນີ້ ໃນພຸດທະການມາສະແດງທຳ ໄປຍຶດຕິດໃນພະທາດສະເດັດພຸ້ນນະເນາະ ໄປຍຶດຕິດໃນພະພຸດທະເຈົ້າມາສະແດງທຳພຸ້ນນະ ເຂົ້າໃຈບໍ່ລະ? ມັນກໍເຫັນ ມັນກໍເປັນຂອງສະເພາະຕົນ ອັນນັ້ນນະ ຊິໄປນຳໃຫ້ຄົນຜູ້ອື່ນມາຫຼົງໄຫຼນຳເຈົ້າຂອງເອງບໍ່ໄດ້ ພວກນີ້. ຈຶ່ງບອກວ່າ ເອົາງ່າຍໆນີ້ນາ ພະອະລະຫັນນັ້ນນະ ມັນບໍ່ຮູ້ຫຍັງມາກດອກ ເພິ່ນຮູ້ເທົ່າທັນອຸປາທານຂັນຫ້ານີ້ ມັນກໍດັບແລ້ວ ຈັກວ່າ ເພິ່ນບໍ່ຍຶດໝັ້ນຖືໝັ້ນໃນອຸປາທານໃນຂັນຫ້ານີ້ແລ້ວ ເທົ່ານັ້ນລະ ຮູບ ເວທະນາ ສັນຍາ ສັງຂານ ວິນຍານ ມັນແຕກດັບເປັນທຳມະດານະ ກໍກູຊິຄິດຢາກໄດ້ໄປຫຍັງນັ້ນ ມັນກໍຢຸດກຶກ ຢຸດກຶກຢູ່ນີ້ເອງ ມັນກໍເລີຍເປັນແຄ່ສັກແຕ່ວ່າຮູ້ ສັກແຕ່ວ່າເຫັນຊື່ໆ ສັກແຕ່ວ່າໄດ້ຍິນ ໄດ້ຟັງ ດົມກິ່ນ ລິ້ມລົດ. ຈັ່ງຖາມພວກເຈົ້ານະ ຢ່າຕ້ອງຮວດ ເຈົ້າກິນເຂົ້າ ເຈົ້າກິນຂະໜົມກັບບັກພິກໄດ້ແລ້ວບໍ? ກິນໂດຍບໍ່ຕ້ອງມີລົດຊາດໄດ້ບໍເນາະ? ຄວາມເປັນຈິງຄືມັນມີລົດຊາດຢູ່ ແຕ່ວ່າມັນບໍ່ຕິດ ຮູ້ຈັກບໍ່? ມັນບໍ່ອຸປາທານໄປໃນລົດ. ມັນກໍຮູ້ຢູ່ວ່າເຜັດກັບຫວານໃສ່ກັນມັນເປັນຟຽດໆນັ້ນນະ. ມັນເປັນຈັ່ງໃດກໍຮູ້ຢູ່ ກໍຂ້ອຍກິນປະຈຳເວີຍ ຂ້ອຍກໍຮູ້ລົດຊາດມັນ ແຕ່ວ່າຂ້ອຍບໍ່ໄດ້ຕິດມັນເດ້ລະນະ. ນັ້ນລະ ເປັນຈັ່ງຊັ້ນແຫຼະ ກໍຄົນໃສ່ກັນເບິດນັ້ນແຫຼະ ຄືຮາກໝານີ້ແຫຼະ ລົດຊາດມັນກໍຮູ້ຢູ່ເດ້ລະ ແຕ່ວ່າມັນບໍ່ຕິດ ມັນບໍ່ປຸງແຕ່ງໄປ. ເອີຍ ຜັດປາດຸກຄືຊິແຊບເນາະ ມັນບໍ່ວ່າຈັ່ງຊັ້ນ ມັນປົນໃສ່ກັນເບິດແລ້ວ ມັນກໍແລ້ວແຕ່ ມັນເປັນວິທີເພື່ອໃຫ້ເຮົາຫາວິທີທີ່ຊິໃຫ້ເຈົ້າຂອງວາງອຸປາທານໃນລົດ ຈັກວ່ານັ້ນລະ ລົດ ກິ່ນກໍຄືກັນ ກິ່ນເໝັນເຮົາກໍຮູ້ ກິ່ນຫອມກໍຮູ້ ແຕ່ເຮົາບໍ່ຕາມຫາ ບໍ່ແມ່ນຕາສິນເດ້. ຕາສິນ ແຕ່ເໝັນຂີ້ນີ້ຕາມຫາເດ້ ເນາະ. ເໝັນຢູ່ໃສເດ ຍ່າງຫາເດ້ບາດນີ້ ຊົກງົກເຊກເງກໄປຫາລະ ຢຽບເປະເຂົ້າ ແມ່ມຶງເອີຍ ໃຜມາຂີ້ໃສ່ນີ້ ເຂົາວ່າເດ້. ໄປຖາມຫາເຈົ້າຂອງມັນອີກ ຢູ່ໃກ້ໆກັນເຂົາກໍບໍ່ບອກເດ້ ເຂົາກໍເສີຍໄປ ຈັ່ງຊັ້ນອີ່ຫຼີນັ້ນ. ເໝັນກໍຮູ້ ຫອມກໍຮູ້ ແຕ່ວ່າເຮົາບໍ່ອຸປາທານໄປວ່າຂີ້ໃຜເນາະ ເປັນຈັ່ງຊັ້ນລະ. ນີ້ເຮົາເອີ້ນວ່າກ່ຽວກັບລົດ ກ່ຽວກັບກິ່ນ ກ່ຽວກັບການກະທົບສຳຜັດເດ້ ເອົາທາງຕາ ເອົາທາງຕາເຫັນ ເຫັນເຮົາກໍເຫັນ ຜູ້ຍິງຜູ້ຊາຍກໍເລີຍ ກໍເຮົາບໍ່ຄິດໄປມັນກໍແລ້ວຫັ້ນຕົວະ. ເຂົາຈັກເຂົາຊິມາຫຍັງບໍ່ມາຫຍັງກໍຊ່າງເຂົາຕົວະເນາະ ເຂົາມາຖາມເອົາດອກ. ຈັ່ງຊັ້ນລະເຫັນ ແນ່ ກໍສ່ຳນັ້ນ ເຮົາບໍ່ປຸງແຕ່ງໄປວ່າເຮົາຊິຢາກໄດ້ຫຼືບໍ່ຢາກໄດ້ ມັກຫຼືບໍ່ມັກນະ ເປັນທຳມະດາ. ສຽງເຮົາກໍໄດ້ຍິນເຂົາຈູດຕຸ້ມໆຕ້າມໆ ທັງນັ້ນທັງນີ້ ເຮົາກໍວ່າ ໂອ້ຍ ຢາກໄລ່ເດ້ ກໍບໍ່ວ່າເດ້ລະ. ກໍນັ້ນລະເອີ້ນວ່າບໍ່ອຸປາທານໄປ ບໍ່ອຸປາທານໄປໃນຄວາມວ່າບໍ່ຢາກໃຫ້ເຂົາຈູດ ຈູດຫຼືບໍ່ຈູດກໍຊ່າງເຂົາຕິເນາະ. ມັນກໍເລື່ອງຂອງເຂົານະ ມັນແມ່ນເລື່ອງຂອງເຮົາ. ເຮົາຊິຄິດໄປໃຫ້ມັນເກີດອາລົມຄວາມຮູ້ສຶກເຮັດຫຍັງ? ອາລົມໃນຄວາມຮູ້ສຶກພໍໃຈກັບບໍ່ພໍໃຈ ສອງຢ່າງເປັນປັດໄຈໃຫ້ເກີດພົບເບິດນັ້ນແຫຼະ. ຖ້າມັນມີພົບແລ້ວກໍມີຊາດ ມີຊາດແລ້ວກໍມີຊະລາ ມໍລະນະ ຄືເກົ່ານັ້ນແຫຼະ. ວ່າແຕ່ລະມື້ແຕ່ລະເວັນນີ້ ເນັ້ນເອົາຫົວໃຈມັນໂລດເນາະ. ເຈົ້າຊິມາເກີດອີກຢູ່ບໍ່? ຢ່າຕັ້ງຫວດ. ຖ້າບໍ່ແລ້ວເຈົ້າຢຸດຄິດໃຫ້ມັນໄດ້ເດີ ຢ່າຄິດປຸງແຕ່ງໄປໃນຄວາມໃຫ້ເກີດຄວາມຢາກໄດ້ດັ່ງໃຈເດີ. ຄິດແລ້ວບໍ່ມີອາລົມນັ້ນນະ ບໍ່ມີປັນຫາດອກ ເຂົ້າໃຈບໍ່? ນະ ຄິດໄປແຕ່ວ່າບໍ່ມີອາລົມຄວາມຮູ້ສຶກ ບໍ່ມີປັນຫາເດ້. ຄຳວ່າຄວາມຮູ້ສຶກນີ້ຄືຮູ້ສຶກຢາກໄດ້ດັ່ງໃຈນັ້ນແຫຼະ. ໃນຄວາມພໍໃຈກໍເອີ້ນວ່າໄດ້ດັ່ງໃຈ ໃນຄວາມບໍ່ພໍໃຈກໍເອີ້ນວ່າຢາກໄດ້ດັ່ງໃຈ. ຄວາມຮູ້ສຶກນີ້ ພໍໃຈກັບບໍ່ພໍໃຈສອງຢ່າງນັ້ນແຫຼະ. ນັ້ນແຫຼະ ຈັ່ງວ່າມັນເປັນຈັ່ງຊັ້ນນັ້ນເອງ ເປັນພົບເປັນຊາດເບິດ ຖ້າຄິດໄປຈັ່ງຊີ້. ຄຳວ່ານິບພານເປັນຊື່ຂອງຄວາມດັບ. ດັບຫຍັງ? ດັບຄວາມຮູ້ສຶກ. ລະເຮັດຈັ່ງໃດຊິດັບຄວາມຮູ້ສຶກໂຕນີ້? ກໍຢ່າຄິດຕິ ຢ່າຄິດປຸງແຕ່ງໄປໃຫ້ມັນໄດ້ດັ່ງໃຈ ໃຊ່ບໍ່ລະ? ບອກແຕ່ໝ່ອງມັນສຸດເລີຍເດ້ນີ້ ແຕ່ລະມື້ນີ້ເນາະ ມີແຕ່ເດີນປັນຍາລ້ວນໆ. ບໍ່ຫາແຕ່ຊັ້ນ 2 ຊັ້ນ 3 ຊັ້ນ 4 ສະມາບັດ 8 ດອກ. ມັນກໍໄດ້ຄືກັນເບິດນັ້ນແຫຼະ. ນັ້ນແຫຼະ ສະໄໝແຕ່ກີ້ເພິ່ນທັງບໍ່ທັນໄດ້ມີວິທີປະຕິບັດຕົວະ. ມາຟັງຄືບັນລຸທີລະຫຼາຍໆອົງໂລດກໍມີເນາະ. ຄືຈັ່ງພໍ່ໃຫຍ່ອົງຄຸລິມານນີ້ ເອົາ ຂ້າຄົນຕູມໆຢູ່ ກຳລັງຊິໄລ່ຂ້າພະພຸດທະເຈົ້າຊ້ຳ. ພະພຸດທະເຈົ້າບອກວ່າ ເຮົາຢຸດແລ້ວຈາກການບຽດບຽນ ແນະ ສະຕິເພິ່ນກັບຄືນມາໂລດປັບ. ມັນເລັວເດ້ ຄວາມຄິດນີ້ເນາະ. ທີ່ກູທຸກກູຍາກ ກູຢູ່ບໍ່ເປັນເຂົ້າໃນບ້ານນຳໝູ່ບໍ່ໄດ້ ເພາະກູບຽດບຽນຄົນເດ້ນີ້ນະ. ຖ້າກູຢຸດບຽດບຽນຄົນແລ້ວ ໃຜກໍຊິມາບຽດບຽນກູ ແນວມັນກໍຢຸດຫັ້ນຕົວະເນາະ. ສ່ຳນັ້ນໜຶ່ງເດ້ລະ ບໍ່ໄດ້ສະມາທານສິນກ່ອນເດ້ ອີ່ຫຍັງກໍໄດ້ ບໍ່ໄດ້ສະມາທານ ບໍ່ໄດ້ອີ່ຫຍັງເລີຍ ມີຄວາມຄິດເຫັນຕົງປັບ ເພິ່ນກໍບັນລຸ ເບື້ອງຕົ້ນ ເພິ່ນປະຕິບັດໄປປະມານ 14 ມື້ນີ້ແຫຼະ ໃນຕຳລາວ່າ ແລ້ວເພິ່ນກໍບັນລຸ ເຖິງຂັ້ນວ່າເພິ່ນວາງອຸປາທານຂັນໃນມື້ທີ່ເພິ່ນບັນລຸ ໃນມື້ທີ່ເພິ່ນບັນລຸເອງ ເພິ່ນກໍພິຈາລະນາໃນປະຕິດຈະສະມຸບາດໃນຂະນະນັ້ນ. ບັດນີ້ເພິ່ນວາງອຸປາທານຂັນຈັ່ງໃດ? ເພິ່ນບໍ່ຍຶດໝັ້ນຖືໝັ້ນໃນເລື່ອງຂອງກາຍວ່ານີ້ຕ້ອງແຕກດັບແນ່ນອນ. ນີ້ເພິ່ນວາງເຖິງຂະໜາດນັ້ນ ເພິ່ນເດີນຈົງກົມຢູ່ ເຂົາຍິງທະນູມາ ຈັກຍິງມາແຕ່ທາງໃດດອກ. ເພິ່ນຮູ້ວ່າທະນູກຳລັງພຸ່ງໃສ່ເພິ່ນເອງ ແຕ່ວ່າເພິ່ນບໍ່ໜີເດ້ ເພິ່ນວາງນະ ເພິ່ນບໍ່ໜີ. ເພິ່ນບໍ່ຄິດປຸງແຕ່ງຕໍ່ວ່າ ຖ້າມັນສຽບກູ ກູຊິບໍ່ເຈັບບໍ່? ກູຊິບໍ່ຕາຍບໍ່? ເພິ່ນບໍ່ວ່າຈັ່ງຊັ້ນ. ເພິ່ນນິ່ງ ແຕ່ວ່າເພິ່ນຮູ້. ແຕ່ວ່າດ້ວຍອຳນາດທຳ ດ້ວຍອຳນາດທຳ ເຮັດໃຫ້ເພິ່ນເລື່ອນອອກເອງນິດໜ້ອຍ ມັນຫວ່ຽງອອກເອງນິດໜ້ອຍໜຶ່ງເດ້ ທະນູນີ້ ມັນຊິມາຕົງຫົວໃຈນີ້ ດ້ວຍອຳນາດທຳ ມັນເຮັດໃຫ້ຫວ່ຽງອອກເອງນິດໜ້ອຍ. ນັ້ນແຫຼະ ເພິ່ນກໍວ່າ ພົບໄດ້ສິ້ນແລ້ວ ຊາດໄດ້ສິ້ນແລ້ວ ພົມມະຈັນໄດ້ຢູ່ຈົບແລ້ວ ບັດນີ້ໄມ່ມີພົບອີກ. ນັ້ນ ເອີ້ນວ່າຫຍັງລະ ບັນລືສີຫະນາດ ເພິ່ນບັນລືສີຫະນາດ. ພ ພົບສິ້ນແລ້ວ ພົມມະຈັນຈົບແລ້ວ ບັດນີ້ໄມ່ມີພົບອີກ ຊາດນີ້ເປັນຊາດສຸດທ້າຍຂອງເຮົາ. ເພິ່ນບັນລືສີຫະນາດ ບໍ່ແມ່ນຄຳເວົ້າພະພຸດທະເຈົ້າ ເອກະສັງສາລັງເດ້. ມັນຄົນລະອັນເດ້ກັບຕອນພະພຸດທະເຈົ້າເກີດ ຄົນລະຢ່າງ. ແຕ່ວ່ານີ້ເພິ່ນບັນລື ເປັນຄຳບັນລືສີຫະນາດຂອງເພິ່ນໃນຫ້າງ ປະກາດຄວາມເປັນອິດສະຫຼະ ອິດສະຫຼະຈາກຕັນຫາ ວ່າເພິ່ນວາງຕັນຫາໄດ້ແລ້ວ ຮູ້ທັນລະ. ວ່າເນັ້ນເອົາ ໃຫ້ພວກເຮົານັ້ນນະ ເຂົ້າໃຈຄຳວ່າສະມາທິແລ້ວ ໃຫ້ຈິດຕັ້ງໝັ້ນ ຄວາມຄິດໃຫ້ຍຶດເອົາໄວ້ໃນພຸດໂທຊະກ່ອນ ໃຈບໍ່? ພຸດໂທມັນບໍ່ຊັງໃຜຮັກໃຜດອກເນາະ. ຖ້າມັນອອກຈາກພຸດໂທ ມັນກໍໄປຊັງໄປຮັກຄົນຫັ້ນລະ ໃຈວ່າໃຫຍ່ສິນ ອອກຈາກພຸດໂທແລ້ວ ມັນກໍໄປຊັງຄົນນັ້ນກຽດຜູ້ນີ້ເທົ່ານັ້ນ ມີຄວາມຮູ້ສຶກໂລດ. ຈິດຕັ້ງໝັ້ນໃນຄວາມສະຫງົບ ຄືຍຶດຄວາມວ່າງໄວ້ ຫຼືອາລົມອັນເປັນອຸເບກຂານັ້ນນະ. ນີ້ມັນເປັນແຄ່ວາທະຄຳເວົ້າຊື່ດອກ ຖ້າບໍ່ເວົ້າວ່າຈັ່ງຊີ້ມັນບໍ່ເຂົ້າໃຈ. ອຸເບກຂາອີ່ຫຼີແລ້ວນັ້ນ ເວົ້າບໍ່ໄດ້ ໂຕນີ້ເວົ້າບໍ່ໄດ້ ຈັກຊິເວົ້າວ່າຈັ່ງໃດນະ. ແຕ່ວ່າກໍຕ້ອງເວົ້າອຸປະມາອຸປະໄມໃຫ້ຟັງ ຖ້າບໍ່ເວົ້າກໍບໍ່ເຂົ້າໃຈ. ຍາມໃດ ຖ້າເຮົາພຸດໂທ ພຸດໂທ ພຸດໂທໄປປຸບ ຕາໄປເຫັນປຶບນີ້ ຮະ ເຂົາເຮັດຫຍັງວະ ນັ້ນ ເຫັນບໍ່? ມັນອອກແລ້ວ ເຂົ້າໃຈບໍ່ລະ? ມັນອອກຈາກຄວາມວ່າງແລ້ວ ມັນອອກຈາກຄວາມເປັນອາລົມອັນເປັນເອກະຄະຕາລົມ ເອກະຄະຕາຈິດໃນຄວາມວ່າງແລ້ວ ອອກຈາກອຸເບກຂາແລ້ວ ມື້ນີ້ແຫຼະ. ຫູໄດ້ຍິນເລື່ອງນັ້ນເລື່ອງນີ້ ມັນຢາກສໍ້ຫຼໍ່ໄປຫາເຂົາໂລດ ມັນຢາກໄປຢືນຢັນໄປຕັດສິນເນາະ. ແລ້ວບໍ່ຕ້ອງມີຫຍັງມາກ ພວກຟັງຢູ່ທາງບ້ານກໍຄືກັນ ຄິດນ້ອມເຂົ້າມາໂລດເດີ ພະຍາຍາມຄວບຄຸມຄວາມຄິດໃຫ້ມັນຢູ່ໃນຄຳວ່າພຸດໂທນັ້ນແຫຼະສາກ່ອນ. ຖານໃຫຍ່ກໍຄືຖານແຫ່ງລົມນັ້ນແຫຼະ. ແຕ່ວ່າເຫັນເຂົາເຈົ້າເວົ້າກັນເລື່ອງອັນ ຈັບລົມ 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 ເອົາ ມຶງແລ່ນຢູ່ ມຶງຊິຈັບໄດ້ບໍ່ວະ? ເອົາ ລອງເບິ່ງດູເນາະ ແລ່ນຢູ່ຊິຈັບໄດ້ບໍ່? ຈັບລົມນີ້ ກັບຄືນມາລົມ ກັບຄືນມາ ພູດເຖິງທ່ານັ່ງທ່ານອນ ພູດເຖິງທ່ານັ່ງທ່ານອນທ່າຢືນໄດ້ ຖ້າແບບນັ້ນ. ແຕ່ວ່າພູດເຖິງທ່າເດີນທ່າຫາບນ້ຳຢູ່ນີ້ນາ ເອົາແມ້ ມຶງຈັບໄດ້ວະ? ສະນັ້ນກໍເລີຍວ່າໃຫ້ຈັບຈິດ ຈັບຈິດໂລດ ເອົາຕາມຄວາມຈິງໂລດ. ຖ້າຜູ້ໃດແລ່ນຈັບລົມໄດ້ກໍເກັ່ງແລ້ວວະເນາະ. ນີ້ພູດຕາມປະສົບການທີ່ມັນເປັນມາ ແລະ ປະສົບການຂອງແຕ່ລະຄົນ ຕາມຄວາມຈິງທີ່ພວກເຮົາຄຸຍກັນນີ້. ຂຸດບັກຈົກຕູບ ຕູບຢູ່ນີ້ ເອົາແມ້ ມຶງຊິຈັບລົມໄດ້ວະ? ຖ້າຈັບພຸດໂທນັ້ນໄດ້ ແມ່ນບໍ່? ພຸດໂທໄປເລີຍ ລົວໆໄປເລີຍກໍໄດ້ ລັກສະນະນັ້ນ. ແຕ່ວ່າກະ ນັ້ນມັນເປັນຫຼັກສູດໃນການປະຕິບັດຊື່ໆດອກ. ອັນທີ່ວ່າກາຍ ເວທະນາ ຈິດ ທຳ ອີ່ຫຍັງກໍແລ້ວແຕ່ ມັນຊິອີ່ຫຍັງກໍແລ້ວແຕ່ ວາງແມ່ງເບິດແຫຼະ. ນັ້ນເປັນຫຼັກສູດ ກໍເອົາຫຼັກສູດລະມາຖຽງກັນເນາະ ເອົາຫຼັກການນະມາຖຽງກັນຢູ່ເລີຍ. ຜູ້ໃດຍຶດຫຼັກການໄປຕະຫຼອດນະ ຜູ້ນັ້ນກໍຮຽກວ່າຂາດຄວາມເປັນອິດສະຫຼະ ເພາະວ່າມັນຊິຄາແຕ່ເອົາມາທຽບ ທຽບ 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 ແລ້ວຜູ້ນີ້ເວົ້າແນວນີ້ກໍບໍ່ຖືກຕາມທີ່ກູຍຶດໄວ້ ນັ້ນ ເຫັນບໍ່ລະ? ບໍ່ຖືກຕາມກູຍຶດໄວ້ ກໍສະແດງເຫດຜົນ ສະແດງເຫດຜົນຂຶ້ນມາລະ ໃຊ້ຄວາມຄິດເຫັນອອກມາສະແດງ ໃຊ້ສິລະປະຕູປະທານອອກມາສະແດງ ສະແດງຕາມທີ່ເຮົາມັກ ເຮົາຍຶດໄວ້ ເຮົາພໍໃຈໄວ້ນັ້ນເອງ ກາມຸປະທານ ຈັ່ງຊັ້ນ. ອັນນັ້ນຫຼາຍໆຢ່າງ ກໍເລີຍວ່າ ຄຳວ່າສະມາທິ ຂໍໃຫ້ທຸກຄົນມີຄວາມຄິດ ຈິດຕັ້ງໝັ້ນຢູ່ໃນອາລົມອັນເປັນອຸເບກຂາ ເອົາຫຼັກໃຫຍ່ມັນເລີຍ. ສ່ວນການຊິເຕະຕະກ້ອຟຸດບອນຢູ່ນັ້ນກໍເຕະໄປ. ພູດເຖິງວ່າພຸດໂທເນາະ ແລ່ນພຸດໂທກໍໄດ້ ຂັບລົດພຸດໂທກໍໄດ້ ເຮົາເອົາຕົວໃຈມັນນີ້ເອງ. ສ່ວນເລື່ອງການຈັບລົມນັ້ນນະ ກໍຄືຕ້ອງນັ່ງ ຕ້ອງນອນ ແລະ ຕ້ອງຢືນ. ສ່ວນເດີນນີ້ຈັບຍາກນະ. ຄືເພິ່ນເດີນຈົງກົມນີ້ ເພິ່ນກໍເດີນກ້າວຂວາພຸດ ກ້າວຊ້າຍໂທ ເພິ່ນກໍຈັບຈັ່ງຊັ້ນ. ຖ້າແລ່ນທີ່ມັນຈັບພຸດໂທບໍ່ທັນ ຖ້າແລ່ນເນາະ ຕາສິນ ຈັບບໍ່ທັນເດ້ ແລ່ນພຸດໂທກັບກ້າວມັນບໍ່ທັນ. ແຕ່ວ່ານຶກຊື່ໆທັນ ແລ່ນໄປພ້ອມ ພຸດໂທໄປພ້ອມທັນ ນັ້ນແຫຼະ. ລວມຄວາມແລ້ວຄືວ່າໃຫ້ເຮົາ ຄຳວ່າສະມາທິໃຫ້ຈິດຕັ້ງໝັ້ນໃນອາລົມອັນເປັນອຸເບກຂາ ແຕ່ວ່າມັນບໍ່ຮູ້ຈັກວ່າຊິເອົາຫຍັງມາຍຶດ ກໍເລີຍໃຫ້ເອົາພຸດໂທຍຶດໄວ້ກ່ອນ ນັ້ນແຫຼະ ຕັ້ງໄວ້ຫັ້ນສາກ່ອນ. ພຸດໂທບໍ່ກຽດໃຜ ບໍ່ຊັງໃຜ ບໍ່ຮັກໃຜດອກເນາະ. ມັນກໍພຸດໂທຢູ່ຈັ່ງຊັ້ນ ມັນກໍເປັນອຸເບກຂາຈາກອາລົມຕ່າງໆນັ້ນເດ້ລະ. ເປັນຊັ້ນ ຍຶດໄວ້ກ່ອນ ຈັ່ງຊັ້ນ. ເອົາ ສະມາທານ. ສາທຸ.